འི་བོ་ཨོལ་ཨིན་ཌི་ཡ་རེ་ཌིའོ་གླེ་ཨིན། ཀ་ས་ཏ་དབྱངས་ཅན་སྒྲོལ་མ་ནེ་གནས་ཚུལ་གསན་ན་མཛད། པར་དཱན་མན་ཏྲི་མད་སི་ཡ་སམ་པ་དའི་ཡོ་ཇ་ནའི་འཆར་གཞི་དང་ཉ་པ་གུན་ནི་ཕིའ་2022 དང་ 23 མི་ལོའི་ནང་ང་ཡུལ་ལི་དན་ནི་ཕན་བདེའི་འཆར་གཞི་ཉིས་ཀའི་ཐབས་འདིང་མཛད་ཅེས་ལ་རྫོང་དཔོན་ཤྲི་རི་ཀན་སུད་སི་དབུ་བཞུགས་སི་ནང་ང་གསུང་གྲོས་མཛད་དེ་ནོག། ཚོགས་པའི་ནང་ང་འི་འཆར་གཞི་ཉིས་ཀོ་བརྒྱུད་དེ་ཕན་ཐོགས་མང་ང་སླེབ་བཅུག་ཅེས་ལ་ཐབས་གུན་ནི་སྐོར་ལའང་གསུང་གྲོས་མཛད་དེ་ནོག། ཉ་སྲལ་སྐྱོང་ངི་ཐོག་ག་ཉའི་སྤུས་ཀ་མང་ང་ཅོ་ཅེས། ཚོང་ས་ཡར་རྒྱས་བཏང་ཅེས་དང་ཉ་སྲལ་སྐྱོང་གུན་གཟིགས་ཤེས་དང་སེམས་ཡངས་སི་ཕིའ་མཛད་ཅེས་སི་སྐོར་ལ་གསུང་གྲོས་མཛད་དེ་ནོག། ནུབ་རའི་པར་ཏ་པུ་རི་ནང་ང་འཕྲུལ་འཁོར་བརྒྱུད་དེ་ར་ལུག་དང་ར་ལུག་གི་རལ་དང་བལ་དྲག་ཅེས་སི་སྐོར་ལ་ཧ་གོ་བཏང་ཅེས་སི་སྒྲིག་རིམ་ཞིག་གྲ་སྒྲིག་མཛད་དེ་ནོག། འི་ཏུས་དུད་འགྲོ་ཡར་རྒྱས་དཔོན་པོ་ཌོག་ཊར་ཚེ་རིང་ལམ་ཆུང་ཧ་གོ་སལ་ཏེ་ནོག། ཡུལ་མི་གུན་གོ་བ་ངས་ཏེ་འུ་སྐྱོང་གུན་ཧ་གོ་བཏང་ཅེས་སི་ཀེམ་མི་ནང་ང་ཐུགས་ཁག་ལེན་ཏེ་ནོག། ལ་དྭགས་སི་ནང་ང་སི་ནེག་སྐུལ་ཞིག་བཙུགས་ཅེས་སི་སྤ་སྤེ་སྐོར་ལ་གླེ་རྫོང་ངི་ཀོང་རེས་ཀ་མི་ཊིའི་ཁྲི་པའི་ཕྱོགས་ནེ་སྲིད་སྐྱོང་གཞོན་པ་ཨར་ཀེ་མ་ཐུར་རི་མཚན་ནི་ཀ་ཕྱག་བྲིས་ཤིག་བྲིས་མཛད་དེ་ཡོད་དེ་ནོག། ཀོང་རེས་སི་ཁྲི་པས་སྲིད་སྐྱོང་གཞོན་པ་གཙོ་གཞུང་ངི་སྲུང་སྐྱོབ་པའི་ལོན་ཁུངས་སི་ 2022 དང་ 23 མི་སློབ་སྦྱོང་ངི་ལོའི་ནང་ང་སི་ནེག་སྐུལ་ 21 བཙུགས་ཅེས་ལ་སྣང་བ་སལ་ཏེ་ཡོད་ཁན་ནི་སྐོར་ལ་འཕྲོས་ཐུག་གིན་ཞིག་ལ་དྭགས་སི་ནང་ང་འི་ཙོགས་སི་སློབ་གྲྭ་ཞིག་བཙུགས་ཅེས་སི་སྐོར་ལ་སྤ་སྤེ་ཞིག་སྲིད་སྐྱོང་གཞོན་པའི་ཕྱོགས་ནེ་འབྲི་ཅེས་ལའང་ཞུ་བ་ཕུལ་ཏེ་ཡོད་དེ་ནོག། ལ་དྭགས་རང་སྐྱོང་ཚོགས་པའི་ཕྱོགས་ནེ་SSC ཀོ་ཅིང་སལ་ཅེས་ཅན་ནི་ནང་ང་ཐུགས་འདོད་ཡོད་ཁན་ཀ་གུན་ལ་གུ་གལ་ཕོམ་སར་ཝེ་ནང་ང་རང་རང་མཚན་གུན་སྐང་མ་ཉན་ན་ཡོད། ཏེ་གུན་ལ་ཡང་སྐྱར་གུ་གལ་ཕོམ་ཨེབ་རིལ་ལི་ཚེས་ 1 གི་ཉི་མའི་ཆུ་ཚོད་ 3 ཚུགས་པ་སྐང་ཅེས་ལ་ཞུ་བ་ཕུལ་ཏེ་ཡོད་དེ་ནོག། क्या आप कॉम्पिटिटिव एग्जाम की तैयारी कर रहे हैं? All India radio के नए प्रोग्राम अभ्यास में हमारे विशेषज्ञ आपके सवालों का देंगे जवाब। शनिवार रात 9:30 बजे एफएम गोल्ड पर। इस बार का विषय है हिस्ट्री। आप इससे जुड़े सवाल व्हाट्सऐप करें 9289094044 पर या सवाल ईमेल भी कर सकते हैं abhyas.air@gmail.com पर। इतिहास विषय पर आपके प्रश्न हमें 30 मार्च तक मिल जाने चाहिए। आपका अभ्यास हमारा प्रयास। ཧེ་མིས་ཤུག་པ་ཅན་སྒམ་ཡུལ་ལི་ནང་ང་མིག་གི་ཁམས་བདེ་ཀེམ་ཞིག་གཟིགས་ཤེས་སི་སྒྲིག་རིམ་ཞིག་གྲ་སྒྲིག་མཛད་དེ་ནོག། འི་བོ་ICICI ཕོན་ཌེ་ཤན་དང་ནོའི་ཌའི་ནང་ང་ཕྱག་ལས་མཛད་དེ་ཡོད་ཁན་ནི་སྒེར་རི་ཚོགས་པ་བི་ཇན་སྤྲིང་ངི་ཕྱོགས་ནེ་གྲ་སྒྲིག་མཛད་དེ་ནོག། ལ་དྭགས་ཧར་ཊ་ཕོན་ཌེ་ཤན་ནི་ཕྱོགས་ནེ་བརྗོད་བྱ་ཞིག་ཨིན་ན་ཤད་ད་མཛད་ཁན་ནང་བཞིན་ཨེབ་རིལ་ལི་ཟླ་ནེ་ཕར་ལ་ཟུར་ལ་བཞེངས་ཏེ་ཡོད་ཁན་པོ་མེ་ཌོག་ཊར་ཌོག་ཊར་ཚེ་རིང་ལྷ་སྒྲོལ་ལི་ནད་པ་གུན་ལ་ཡང་སྐྱར་གཟིགས་ཤེས་སི་འགོ་འཛུགས་ཆ་ཅེས་ཨིན་ནོག། ཌོག་ཊར་ལྷ་སྒྲོལ་ལི་གཟའ་ཕུར་བུ་རིམས་སེ་ལ་དྭགས་ཧར་ཊ་ཕོན་ཌེ་ཤན་ནི་ཀ་པོ་མོ་ནད་པ་གུན་ལ་གཟིགས་ཤེས་ཨིན་ཞུ་རུག། སྲིད་བློན་ན་རེན་དར་མོ་དིས་བིམ་སྟེག་གི་ཚོགས་སྟེང་ང་ཝར་ཅུ་ཨལ་ལི་གསུང་བཤད་སལ་ཏེ་ནོག། སྲིད་བློན་ནི་གསུང་བཤད་དི་ནང་ང་བེ་ཨོཕ་བེང་གལ་བོ་ཡུལ་ལྗོངས་སི་ཕིའ་འབྲེལ་ལམ་བདེ་སྐྱིད་དང་སྲུང་སྐྱོབ་བི་ཐོག་ག་ཟམ་པ་ཙོགས་ཤིག་ཡོང་ཅེས་ལ་ཞུ་ཕུལ་ཏེ་ནོག། ཡང་དག་སའི་གནས་ལུགས་སི་ནང་ང་ཡུལ་ལྗོངས་སི་དན་ནི་ཀ་རོགས་རེ་ཡོང་ཅེས་ལ་ཤུགས་རྒྱབ་པ་མཛད་དེ་ནོག། སྲིད་བློན་ནི་ཉེ་ཐུབ་བི་ཡུ་རོབ་བི་ཡར་རྒྱས་ཆ་ཁན་བོ་འཛམ་གླིང་སྤྱིའི་དན་ནི་ས་མཚམས་སི་བསྟན་སྤྱིའི་ཐོག་ག་དྲི་བ་མང་པོ་ལངས་ཏེ་ནོག་མོལ་ཏེ་ནོག། ཨིན་ན་ཏུ་ད་སྐུ་ཞབས་མོ་དིས་བིམ་སྟེག་ཡུལ་ལྗོངས་སི་དན་ནི་རོགས་འབྲེལ་བོ་མང་ང་ཤུགས་ཆེན་ཡོང་ཅེས་པོ་ཁག་ཅན་གྱུར་ཏེ་ནོག་མོལ་ཏེ་ནོག། པ་ཀི་སི་ཐན་ནི་ནང་ང་ཨིམ་རན་ཁཱན་འགོ་སྐྱོང་ངི་པ་ཀི་སི་ཐན་ཏེ་རིག་གི་ཨིན་སབ་བི་གཞུང་སྲོལ་ལ་གྱོང་ཆེན་མོ་སླེབས་ཏེ་པར་ལི་མེན་ནི་འཛོམས་ར་ཡོག་མའི་ནང་ང་འཐུས་མི་ཉུང་ངུན་ཅན་ནི་གནས་ལུགས་ཀྱི་ཀ་དང་མཚན་ནེ་ཕར་ལ་སླེབས་ཏེ་ཡོད་དེ་ནོག། ཕྱོགས་སྐྱོར་མཛད་དེ་ཡོད་ཁན་མུ་ཏ་ཧི་ད་ཀོ་མི་མུ་མེན་པ་ཀི་སི་ཐན་ནི་ཁོང་རང་ངི་ཨིམ་རན་ཁཱན་ནི་གཞུང་ང་ཕྱོགས་སྐྱོར་ཡོད་ཁན་བོ་འཐེན་ཏེ་ནོག། འི་དེས་མི་མཐུན་པའི་སྡེ་པ་ཀི་སི་ཐན་པི་པལ་སི་པར་ཊི་དང་མཉམ་པོ་ཞལ་ལྟ་སལ་ཏེ་ཡོད་དེ་ནོག། སྲིད་བློན་ཨིམ་རན་ཁཱན་ནི་རྒྱབ་འགལ་ལ་ནོ་ཊྲསཊ་བོཊ་ཨེབ་རིལ་ལི་ཚེས་ 3 མི་ཞག་ག་ཆ་ཅེས་སི་རེ་བ་ཨིན་ནོག། ཨིན་ན་དང་མཉམ་པོ་ཨོལ་ཨིན་ཌི་ཡ་རེ་ཌིའོ་གླེ་ནེ་ད་གནས་ཚུལ་ཐོན།